ଯାହାକୁ ରଖନ୍ତି ଅନନ୍ତ, କେ କରିପାରେ ବଳବାନ? ପାଣ୍ଡବକୁ ପ୍ରଭୁ ରଖିଲେ, କି କଲା ଦୁର୍ଯ୍ୟୋଧନ? ଯାହାକୁ ରଖନ୍ତି ଅନନ୍ତ, କେ କରେ ବଳବାନ, କେ କରେ ବଳବାନ? ପାଣ୍ଡବକୁ ପ୍ରଭୁ ରଖିଲେ, କି କଲା ଦୁର୍ଯ୍ୟୋଧନ? ଜଳରୁ ରଖିଲେ ଗଜକୁ, କି କଲା ସେ କୁମ୍ଭୀର, କି କଲା ସେ କୁମ୍ଭୀର? ମୃଗୁଣୀକୁ ପ୍ରଭୁ ରଖିଲେ, କି କଲା ବାଘ ଛାର? ବିଭୀଷଣକୁ ପ୍ରଭୁ ରଖିଲେ, କି କଲା ସେ ରାବଣ, କି କଲା ସେ ରାବଣ? ପଶ୍ଚିମ ଓଡ଼ିଶାର ବେଶ ରାଧା ଏଟା ହେଲା, ଆମ ପଶ୍ଚିମ ଓଡ଼ିଶାର ଯେନ୍ କିଛି ଶାସ୍ତ୍ର ଧରିକରି ତାଙ୍କର ନିକେ ଚାଷୀ, ସେଥିପାଇଁ ମୁଇଁ ରାଧା ପ୍ରତି 50 ଟଙ୍କା ଅର୍ପଣ କରି, ବେଶୀ କିଛି ନି ସେ। ହଁ। ଧନ୍ୟବାଦ। ଯାହା ବି ଆମକୁ ସବୁବେଲେ ଦେଖୁଛନ୍ ୟୁଟ୍ୟୁବ୍ ମାଧ୍ୟମରେ। କାଲି ତମର ପ୍ରୋଗ୍ରାମ କ୍ୟାନସଲ ହେଲା, ବର୍ଷା ପ୍ରତି। ବର୍ଷା ହେଲା। ବର୍ଷା ହେଲା, କ୍ୟାନସଲ ହେଲା। ଧନ୍ୟବାଦ। ବହୁତ ଖୁସି ଲାଗ୍ସି, ଯେନ୍ ଗାଁ ଗଲେ ଏତେ ମତେ ସମ୍ମାନ ଦେଇଥିବାରୁ। ହଁ। ଆମର ଦାଦାକୁ ମଧ୍ୟ ବିଶେଷ ବିଶେଷ ଆମର ମା ବେଞ୍ଜାରେନ୍ ଦଣ୍ଡ ନୃତ୍ୟ ତରଫରୁ ଧନ୍ୟବାଦ। ଧନ୍ୟବାଦ। ନନୀର ବିଭୀଷଣକୁ ପ୍ରଭୁ ରଖିଲେ, କି କଲା ସେ ରାବଣ, କି କଲା ସେ ରାବଣ? ପ୍ରହ୍ଲାଦକୁ ପ୍ରଭୁ ରଖିଲେ, କି କରିଲା ହିରଣ୍ୟ? ନନୀର, ଯାହାକୁ ରଖନ୍ତି ଅନନ୍ତ, ହଁ, ହଁ। କେ କରିପାରେ ବଳବାନ? ହାୟ ଗୋ। ପାଣ୍ଡବକୁ ପ୍ରଭୁ ରଖିଲେ, କି କଲା ସେ ଦୁର୍ଯ୍ୟୋଧନ? ହଁ। ଭଗବାନ ଶ୍ରୀକୃଷ୍ଣ ବିନା ଅସ୍ତ୍ର ଶସ୍ତ୍ରରେ ପାଣ୍ଡବ ପକ୍ଷରେ ଥିଲେ ବୋଲିକରି, ହଁ। ଦୁର୍ଯ୍ୟୋଧନ କିଛି କରି ନି ପାରିଲା। ହାୟ, ହାୟ। ଦୁର୍ଯ୍ୟୋଧନଙ୍କର 100ଟା ଭାଇ ପଛେ ନାଶ କଲେ, କିନ୍ତୁ ପାଣ୍ଡବଙ୍କର କିଛି କ୍ଷତି ନାଇଁ ହେଲା। ନାଇଁ ହେଲା। ଯାହାକୁ ଭଗବାନ ରଖବାର ଅଛେ ଏଇ ବିଶ୍ୱ ବ୍ରହ୍ମାଣ୍ଡକେ, ତାକେ ମାରବାର ଲୋକ କିଏ ଜନ୍ମ ନେଇ ନା। ହଁ, ହଁ। ଯାହାକୁ ଭଗବାନ ମାରବାର ଅଛେ ବିଶ୍ୱ ବ୍ରହ୍ମାଣ୍ଡରେ, ତାକୁ ରଖବାର ଲୋକ କିଏ ଜନ୍ମ ନେଇ ନା। ନାଇଁ ହେଲା। ସେଥିର୍ ପାଇଁ ଭାଗବତ ଗୀତାରେ ସୁନ୍ଦର କଥା ଜଗନ୍ନାଥ ଦାସ କହିଲେ, ହଁ। ରୁଚୁ ନ ରୁଚୁ ଖାଅ ପିତା, ଜାଣ ନ ଜାଣ ପଢ଼ ଗୀତା। ଗୀତା। ଆମେ ସପ୍ତାହକେ ଥରେ ହଉ କି ମାସକେ ଥରେ ହଉ, ପିତା ଶାଗ ଖାଇବାଟା ଶାସ୍ତ୍ର ପ୍ରମାଣିତ। ହଁ। ସଣ୍ଡେକେ ସଣ୍ଡେ ଏବେ ଖାଇବୁ, ନେଲେ ତୋର ପେଟ ଦେଖୁଛୁ ତ। ଖାଅ ପିତା ଗାଅ ଗୀତା। ଭାଗବତ ବେଲେ ବି ନାଇଁ ହେ ବାବୁ। ହଁ। ଭାଗବତ ଦୁଇଟା ଅଛି। ଅଛି। କେନ୍ଟା ଅଛି? କେନ୍ଟା? ଭାଗବତ ଅଛେ, ଶ୍ରୀମଦ ଭାଗବତ। ଶ୍ରୀମଦ ଭାଗବତ। ହଁ। ଶ୍ରୀମଦ ଭାଗବତ କାଏଁ ଯେ କହେସନ୍? କାଏଁ ଯେ? ଆଉ ଭାଗବତ କାଏଁ ଯେ କହେସନ୍? କାଏଁ ଯେ ଗୋ? ଜାଣିଛ ବନି? ନାଇଁ ଗୋ। ମଦ ମିଶୁଥିବା ଯେ ହେଥିଲାଗି ଶ୍ରୀମଦ ବୋଲସନ୍। ନାଇଁ, ନାଇଁ। ହଁ। ବୁଝେଇ କରି କହମା ଆଜି। ହଁ, ହଁ। ଯାହା ଯିବା ସବୁ ଶାସ୍ତ୍ର କଥା ଆଲୋଚନା। ଶାସ୍ତ୍ର କଥା। ଯେହେତୁ ଆମର ଶାସ୍ତ୍ର ଜ୍ଞାନ, ପୁରାଣ ଶାସ୍ତ୍ରକେ ମା ଭଉଣୀ ସମସ୍ତେ ଦେଖିକରି ଆଣିଛନ୍। ହଁ। କାହାକେ ଶ୍ରୀମଦ ଭାଗବତ କୁହାଯାଏ, ହଁ। ଏବଂ କାହାକୁ ଭାଗବତ ବୋଲିକରି କୁହାଯାଏ। ଯାଏ। ନାଇଁ ନା ବନି? ହଁ, ହଁ। ବୁଝେଇ କରି କହମା ନାଇଁ? କହ ତ। ଇ ନନୀ, ଶୁଣ ଶୁଣ ସୁଜ୍ଞ ଜନ ଦେଇ କରି ମନ। ଭାଗବତ କଥା ଏତ କର ହେ ଶ୍ରବଣ। ଏକ ଦିନେ, ଏକ ଦିନେ ପଞ୍ଚ ପାଣ୍ଡବଟି ଯେ ଜାଣ। ହଁ, ହଁ। ଦୁର୍ଯ୍ୟୋଧନଙ୍କୁ ସେହି କରିଲେ ନିମନ୍ତ୍ରଣ। ଭାଇ ଭାଇ ହଉଛନ୍ ପଞ୍ଚ ପାଣ୍ଡବ କୌରବ। କିନ୍ତୁ ଦିନେ ମାୟା ସାହାକି ପଞ୍ଚ ପାଣ୍ଡବ ଦୁର୍ଯ୍ୟୋଧନଙ୍କୁ ଡାକିଥିଲେ। ହଁ, ହଁ। କାହିଁକି ସେମାନେ ଗୋଟେ ମୋର ବଡ଼ ଭାଇ ବୋଲିକରି ତାଙ୍କୁ ନିମନ୍ତ୍ରଣ କଲେ। ହଁ। ତ ଦୁର୍ଯ୍ୟୋଧନ ଯେତେବେଲେ ମାୟା ଘର ଗୃହକେ ଦେଖିଲା, ହଁ। ଅତି ଲୋଭ କଲା। କଲା। ଏତେ ସୁନ୍ଦର ରାଜ୍ୟ, ଏତେ ସୁନ୍ଦର ଘର ମୋର ନେଇନ, କିନ୍ତୁ ପଞ୍ଚ ପାଣ୍ଡବର ଏତେ ଅଧିକାର କେନ୍ତା ହେଲା ଯେ ଏତେ ସୁନ୍ଦର ରାଜମହଲରେ ସେମାନେ ରହୁଛନ୍? ହଁ, ହଁ। ଚାଲିଗଲେ ପୁଷ୍ପ ବୃଷ୍ଟି ହେଇଯାଉଛେ, ଫୁଲକେ ଛୁଇଁଦେଲେ ସେ ସୁବର୍ଣ୍ଣରେ ପାଲଟି ଯାଉଛେ। ହଁ, ହଁ। ତ ସେଇ ସମୟରେ ରାଜା ଦୁର୍ଯ୍ୟୋଧନ ଚାଲି ଚାଲି ଯାଉଥିବା ସମୟରେ, ହଁ। ଏନ୍ତା ରାସ୍ତାଟେ ପଡ଼ିଥିଲା। ତ ସେ ରାସ୍ତାକେ ଯେତେବେଲେ ମାଡ଼ି ଦେଇଛନ୍, ହଁ। ସେଟା ରାସ୍ତା ନି ଥି, ପାଣି ଥିଲା। ହଁ। ତ ପାଣିରେ ଯେତେବେଲେ ଦୁର୍ଯ୍ୟୋଧନ ଭାସି ଗଲେ, ସେଇ ସମୟରେ ଦ୍ରୌପଦୀ ହସି କରି ଗୋଟେ କଥା କହିଥିଲେ। କାଣା? ହିନ୍ଦୀରେ ସମସ୍ତେ ଦେଖିଥିବେ, ମହାଭାରତରେ, "अंधे का पुत्र अंधा।" ଇ କଥା ହିଁ, ଏ ଦ୍ରୌପଦୀଙ୍କର କଥାରୁ ହିଁ ମହାଭାରତଟା ଆରମ୍ଭ ହେଲା। ତ ଇ କଥାର ପ୍ରତିଶୋଧ ନେଇ ବୋଲିକରି ଦୁର୍ଯ୍ୟୋଧନ କାଣା କଲା? କାଣା କଲା? ନିଶ୍ଚିନ୍ତ ଭାବରେ ଆଜି ଠାରୁ ମହାଭାରତ ଆରମ୍ଭ ହେଲା। ହଁ, ହଁ। ତ ସେହି ସମୟରେ ଭଗବାନ ପଞ୍ଚ ପାଣ୍ଡବଙ୍କର ଗୁରୁ ଥିଲେ ଦ୍ରୋଣାଚାର୍ଯ୍ୟ। ହଁ ଗୋ। କୌରବଙ୍କର ଗୁରୁ ମଧ୍ୟ ଦ୍ରୋଣାଚାର୍ଯ୍ୟ। ହଁ, ହଁ। ଆଗୋ ଭାରତ ଯୁଦ୍ଧ ଦେଖ ଯେ ହୋଇଲା ଆରମ୍ଭ। ଏଥୁ ଅନ୍ତେ ଯାହା ହେଲା ଶୁଣ ସାଧୁ ଦେବ। ହଜାର ହଜାର ସୈନ୍ୟବଳ ପାଣ୍ଡବ ପକ୍ଷରୁ ଯୁଦ୍ଧ କରି ଆସୁଛନ୍, ହଜାର ହଜାର ସୈନ୍ୟବଳ କୌରବ ପକ୍ଷରୁ ଯୁଦ୍ଧ କରି ଆସୁଛନ୍। ହଁ, ହଁ। ତ ଯେତେବେଲେ ଭଗବାନ ଶ୍ରୀକୃଷ୍ଣ ଅର୍ଜୁନଙ୍କ ସାରଥି କରିଥିଲେ, ଥିଲେ। ତ ଅର୍ଜୁନଙ୍କୁ ଆଦେଶ ଦେଲେ ଯେ ଗୁରୁ ବ୍ରହ୍ମା ଶିରଚ୍ଛେଦ। ହଁ, ହଁ। ଗୁରୁ, ନିଜକୁ ପଡ଼ିଲେ ପ୍ରମାଦ, ଗୁରୁ ବ୍ରହ୍ମ ବାପର ଶିରଚ୍ଛେଦ। ନିଜେ ବିପଦକେ ପଡ଼ଲେ ବେଲେ। ନିଜେ ଯଦି ବିପଦେ ପଡ଼ିଛି ବେଲେ ଗୁରୁଙ୍କୁ ମଧ୍ୟ ମାନବାଟା ନାହିଁ। ହଁ, ହଁ। ତ ସେଇ ସମୟରେ ଅର୍ଜୁନଙ୍କର ଗୁରୁ ଥିଲେ ଦ୍ରୋଣାଚାର୍ଯ୍ୟ। ହଏ, ହଏ। ଅର୍ଜୁନଙ୍କ ଜେଜେ ଥିଲେ ପିତାମହ ଭୀଷ୍ମ। ହଁ। ତ ସେଇ ସମୟରେ ଧନୁକେ ତଲେ ରଖିଦେଲେ ଆଉ ଭଗବାନ ଶ୍ରୀକୃଷ୍ଣକେ ଅର୍ଜୁନ ଗୋଟେ କଥା କହିଲେ ଯେ, ହେ ପ୍ରଭୁ ନାରାୟଣ କେଶବ, ହଁ, ଆଜି ମୋର ନିଜର ଜେଜେ ବାପାକେ ମୁଇଁ କେନ୍ତା କରି ହତ୍ୟା କରବି? ଯାହା ଯେନ୍ ଗୁରୁ ଠାରୁ ମୁଇଁ ଶିକ୍ଷା ପାଇଛେଁ, ଦ୍ରୋଣାଚାର୍ଯ୍ୟ ଗୁରୁ ଠାରୁ, ହଁ। ତାଙ୍କୁ ମୁଇଁ କେନ୍ତା କରି ବଧ କରବି? ହଏ, ହଏ। ଇ କଥା ନେଇ ହେଇପାରେ ବୋଲିକରି ରଣଭୂମିକେ ଛାଡ଼ି କରି ଆସୁଥିଲେ। ତ ଭଗବାନ ଶ୍ରୀକୃଷ୍ଣ କାଣା କହିଲେ? କାଣା କଲେ? ଯଦା ଯଦା ହି ଧର୍ମସ୍ୟ ଗ୍ଲାନିର୍ଭବତି ଭାରତ ଅଭ୍ୟୁତ୍ଥାନମ। ଏଇଟା ଗୋଟେ ସଂସ୍କୃତ ଭାଷାରେ ଗୋଟେ ଶ୍ଲୋକ କହିକରି ଭଗବାନ ଶ୍ରୀକୃଷ୍ଣ ବୁଝେଇ କରି କହିଲେ। ହଁ, ହଁ। କରି କରାଉଥାଏ ମୁହିଁ, ମୋ ବିନୁ ଅନ୍ୟ ଗତି ନାହିଁ। ନାହିଁ। ଇ ଯୁଦ୍ଧରେ ତମେ ଏଇଟା କିଛି ନୁହେଁ ସେ। ହଁ, ହଁ। ତମେ ଖାଲି ନାମ ମାତ୍ରକେ। ହଁ। କେବଳ ଯୁଦ୍ଧ ମୁଁ କରିବି ବୋଲିକରି ତାଙ୍କର ବିଶ୍ୱରୂପ ଦର୍ଶନ କରିଦେଲେ ଆଉ ଭାଗବତର ସବୁ କଥା ବୁଝେଇ କରି ଅର୍ଜୁନକେ ଦିନେ କହିଥିଲେ। ହଁ, ହଁ। ତ ଭଗବାନ ଶ୍ରୀକୃଷ୍ଣ ଯେନ୍ କଥା ଅର୍ଜୁନକେ କହିଥିଲେ, ସେଇ କଥା ହେଇଥିଲା ଭାଗବତ। ଏହିପରି ଜାଣ ଆଜ୍ଞା ପୁରାଣ ବିଧାନ, ଭାଗବତର କଥା କର ହେ ଶ୍ରବଣ। ଇଟା ହଉଛେ ଭାଗବତ। ଭଗବାନ ଶ୍ରୀକୃଷ୍ଣ ଅର୍ଜୁନକେ ଯାହା କହିଥିଲେ, ହଁ। ସେଟା ହଉଥିଲା ଭାଗବତ ପୁରାଣ। ଭାଗବତ। ଆଉ ଶ୍ରୀମଦ ଭାଗବତ ପୁରାଣ କେନ୍ଟା ହେଲା ଜାଣିଛ? କେନ୍ଟା ହେଲା? ହଁ? ଶ୍ରୀମଦ ଭାଗବତ କେ ଯେ ହେଲା? ଭାଗବତର କଥା ଆଉ ଶ୍ରୀମଦ ଭାଗବତର କଥା। ତ ଶ୍ରୀମଦ ଭାଗବତ କିଏ ଶୁଣିଥିଲେ ଜାଣିଛ? କିଏ ଗୋ? ଆଗୋ ଶୁକମୁନି କହୁଛନ୍ତି ଶୁଣ ପରୀକ୍ଷିତ। ତୋ ଆଗେ କହିବି କୃଷ୍ଣ ଲୀଳାର ଚରିତ୍ର। ଏକ ଦିନ ପରୀକ୍ଷିତ ରାଜା ଦେଖ ଜାଣ, ବୁଲିବାକୁ ଗଲେ ଦେଖ ଘୋର ସେହି ବନ। ଶୁକଦେବଙ୍କର ନାତି ହଉଛନ୍ ପରୀକ୍ଷିତ। ହଁ, ହଁ। ପରୀକ୍ଷିତ ରାଜା ଦିନେ ଘୋର ଅରଣ୍ୟକେ ବୁଲବା ପାଇଁ ଯାଇଛନ୍। ଯାଇଛନ୍। ଦ୍ୱାପର ଯୁଗ ସରି ଆସୁଛି। ହଁ। କଲି ଯୁଗ ଢୁକି ଆସୁଛି। ଘଟି ଆସୁଛି। ତ କଲି ପୁରୁଷ ରାଜା ପରୀକ୍ଷିତଙ୍କର ପଥକେ ଚାହିଁକରି ବସିଥିଲେ। ହଁ, ହଁ। ଆଉ ପରୀକ୍ଷିତଙ୍କୁ କାଣା କହିଲା କଲି ପୁରୁଷ? କାଣା କହିଲେ? ଦ୍ୱାପର ଯୁଗ ସରିଗଲା ପରୀକ୍ଷିତ, ତମର ଲୀଳା ଖେଳା ସବୁ ସରିଗଲା। ସରିଗଲା। ଇହାଦେ କଲି ଯୁଗ ଆସଲା ବୋଇଲେ କଲି ଯୁଗରେ ମୋର ହିଁ ଶାସନ ଚାଲବା। ହଁ, ହଁ। ତ ରାଜା ପରୀକ୍ଷିତ ମନା କଲେ, ମୁଇଁ ଥିବାର ପର୍ଯ୍ୟନ୍ତ କେବେ ବି କଲି ଯୁଗ ନାଇଁ ଆସେ। ନାଇଁ ଆସେ। ତ ସବୁ କଥା ଜାଣଲା ପରେ ପରୀକ୍ଷିତଙ୍କର ପାଦ ତଲେ କଲି ପୁରୁଷ କହିଲା ଯେ ମତେ ବାଛି ବାଛି କରି କିଛିଟା ଜାଗା ମତେ ଦିଅ। ଜାଗା ଦିଅ, ଜାଗା ଦିଅ। ତ ପରୀକ୍ଷିତ ରାଜା କଲି ପୁରୁଷକେ କେନ୍ ଜାଗା ଯାଇଥିଲେ? କେନ୍ ଜାଗା? ଯେନ୍ ଜାଗାରେ ମଦ ମାଂସ ଖାଉଥିବେ ସେ ଜାଗାରେ ତୁଇ ରହବୁ। ହଁ, ହଁ। ମଦ ମାଂସ ଖାଇଲେ କଲି ହେସି କି ନାଇଁ? ହଁ, ହଁ, ହେସି। ଯେନ୍ ଜାଗାରେ ଜୁଆ ଖେଲୁଥିବେ ସେ ଜାଗାରେ ତୁଇ ରହବୁ। ତୁଇ ରହବୁ। ହଏ, ହଏ। ଯେନ୍ ଜାଗାରେ ଅପହରଣ ଚାଲୁଥିବା ସେ ଜାଗାରେ ତୁଇ ରହବୁ। ରହବୁ। ହଁ। ଇ କଥା ଶୁଣିକରି କଲି ପୁରୁଷଙ୍କର ମନ ଦୁଃଖ ହେଇଗଲା। ହଁ। ଇ ଜାଗାରେ ସତ୍ୟ ତ୍ରେତୟା ଦ୍ୱାପର ଯୁଗରେ ମୁଇଁ ଅଛେ ପ୍ରଭୁ। ହଁ, ହଁ। ଅନ୍ୟ କେନ୍ ଜାଗାଟେ ଦିଅ ବୋଇଲେ। ହଏ ଗୋ। ତ ଯେନ୍ ଜାଗାରେ ସୁନା ରହେସି, ହଁ। ସୁବର୍ଣ୍ଣ, ହଁ। ସେ ଜାଗାରେ ତୁଇ ରହବୁ ବୋଲିକରି ତାଙ୍କୁ ଜାଗା ଦେଇଥିଲେ। ଆଚ୍ଛା, ଆଚ୍ଛା। ଆଗୋ ସେହି ସମୟରେ ଦେଖ ପରୀକ୍ଷିତ ଜାଣ, ସୁବର୍ଣ୍ଣ ମୁକୁଟ ସେହି କରିଲେ ଧାରଣ। ଯେତେବେଲେ ସୁନାରେ ଜାଗା ଦେଲେ ପରୀକ୍ଷିତ ରାଜା କଲିଯୁଗଙ୍କୁ, ହଁ। ତ ସେଇ କଲିପୁରୁଷ ରାଜା ମୁକୁଟ, ସୁନା ସୁବର୍ଣ୍ଣ ମୁକୁଟ ଯାଇକରି ବସା ବାନ୍ଧିଦେଲେ। କଲେ, କଲେ। ତ ରାଜାଙ୍କର ମତି ଭ୍ରଷ୍ଟ ହେଇଗଲା। ହେଲା। ଜଣେ ଋଷିଟି ଘୋର ତପସ୍ୟା କରୁଥିଲେ। କରୁଥିଲେ। ସେ ଋଷି ମୁନିଙ୍କର ଗଳାରେ ନେଇକରି ମଳା ସର୍ପଟାକେ ଓହ୍ଲେଇ ଦେଇଛି। ଓହ୍ଲେଇ ଦେଲେ। କିଏ? ପରୀକ୍ଷିତ ରାଜା। ପରୀକ୍ଷିତ ରାଜା। ତ ଋଷିଙ୍କର ଜଣେ ପୁଅ ମଧ୍ୟ ଥିଲେ। ହଁ, ହଁ। ଇ ଦୃଶ୍ୟକେ ଦେଖିକରି ସହି ନାଇଁ ପାଇଲେ। ନାଇଁ ପାଇଲେ। ମୋର ବାପା ଜଣେ ଋଷି ମୁନିଟି ତପସ୍ୟା କଲା ସମୟରେ, ହଁ। ପରୀକ୍ଷିତ ରାଜା ମଳା ସର୍ପକେ ଆଣିକରି ମୋର ବାପାଙ୍କର ଗଳାରେ ବାନ୍ଧିଛି। ବାନ୍ଧିଛି। ଯା, ମୁଇଁ ତତେ ଅଭିଶାପ ଦଉଛେ ପରୀକ୍ଷିତ। ଇ ସର୍ପର କାରଣରୁ ତୁଇ 7 ଦିନ ପରେ ତୋର ମୃତ୍ୟୁ ହେଇଯିବା। ହଁ, ହଁ। 7 ଦିନ ପରେ ରାଜା ପରୀକ୍ଷିତଙ୍କର ମୃତ୍ୟୁ ହେବାର ଥିଲା। ହଁ ଗୋ। ତ ମୁନି ଜାଣି ପାଇଲେ, ଋଷି ମୁନି। ହଁ। ଆଉ ତାଙ୍କୁ ବ୍ରହ୍ମ ଜ୍ଞାନଟେ ଦେଲେ। କିଏ ଦେଲେ? ଋଷିମୁନି। ଇ ପାପରୁ ତମେ କେନ୍ତା ପ୍ରାୟଶ୍ଚିତ ହେବ? ତମେ ତ ଧର୍ମବନ୍ତ ରାଜା, ତମର ମୁଣ୍ଡରେ କଲି ଲାଗିଛେ ବୋଲିକରି ତମେ ଏତେ ପାପ କାମ କଲ। କରିଛ। ଆଗୋ ସେହି ସମୟରେ ଦେଖ ରାଜା ପରୀକ୍ଷିତ ଜାଣ। ଶୁକମୁନି ପାଶେ ଦେଖ କରିଲେ ଗମନ। ନାନୀଲ। ତ ମୃତ୍ୟୁରୁ ରକ୍ଷା ପାଇବା ପାଇଁ, ହଁ। ରାଜା ପରୀକ୍ଷିତ ଶୁକମୁନି ପାଶକେ ଯାଇଥିଲେ। ହଁ। ଆଉ 7 ଦିନ ଧରି ଭାଗବତ ଶୁଣିଥିଲେ। ହଁ, ହଁ। ବୋଲିକରି ଶୁକମୁନି ଯେନ୍ଟା ଶୁଣେଇଥିଲେ ପରୀକ୍ଷିତ ରାଜାଙ୍କୁ, ହଁ, ହଁ। ସେଟା ହେଇଥିଲା ଶ୍ରୀମଦ ଭାଗବତ। ଭାଗବତ। ଆଉ ଭଗବାନ ଶ୍ରୀକୃଷ୍ଣ ଅର୍ଜୁନକେ ଯେନ୍ଟା ଶୁଣେଇଥିଲେ, ହଁ। ସେଟା ହେଇଥିଲା ଭାଗବତ। ଭାଗବତ। ଭାଗବତ କଥା ଆଜ୍ଞା କରିଲି ମୁଁ ଗାନ। ଭୁଲ ଥିଲେ କ୍ଷମା କର ହେ ସଭାର ଜନ। ହେସି। ତ ଇଟା ହଉଛେ ଭାଗବତ। ହଁ, ହଁ। ତେଣୁ କରି କରି ଭାଗବତ ଯିଏ ଶୁଣିଛି, ହଁ। ଯିଏ ଗାଇଛି, ଗାଇଛି। ଯିଏ ପଢିଛି, ହଁ, ହଁ। ବିଶ୍ୱ ବ୍ରହ୍ମାଣ୍ଡକେ ସିଏ ଏକା ଚିହ୍ନିଛି। ଭବସାଗରରୁ ଏକା ସେ ତରି ତ ଯାଇଛେ। ଭାଗବତରେ ସବୁ କେନ୍ତା କରି ଚଲମା, ମଣିଷ ଜନ୍ମରେ କେନ୍ତା କରି ଆମେ ପାରି ହେମା, କେନ୍ତା କରି ଚଲାବୁଲା କର୍ମା, ମଣିଷ କେନ୍ତା କରି ଚଲବାର କଥା ବିଶ୍ୱ ବ୍ରହ୍ମାଣ୍ଡରେ, ସବୁ ଶିକ୍ଷା ଅଛେ ଭାଗବତ। ମୁଇଁ କେଁ, ମୁଇଁ କିଏ, ମୁଇଁ କେଁ।